ເບິ່ງກະລອກນ້ອຍມ່ວນນີ້ພີ່ນ້ອງ ແລ່ນເປັນວົນໆຢູ່. ມັນຂີ້ຢ້ານພີ່ນ້ອງ. ເບິ່ງໄປກັດກິນນ້ຳແຂງຢູ່. ກັດກິນນ້ຳແຂງຄວບໆ ສົງໄສຈະຫິວນ້ຳບໍ. ອັນນີ້ມາເອົາຖົ່ວເລີຍນີ້ ແວະເອົາຖົ່ວເຂົ້າມາໃຫ້ເພິ່ນພີ່ນ້ອງ ຕ່າງເອົາອາຫານມາແບ່ງໃຫ້ກະລອກນ້ອຍ. ອັນນີ້ເປັນຕາເຊື່ອງຢູ່ພີ່ນ້ອງ. ດຽວຕໍ່ໄປເຂົາຈະເຊື່ອງກວ່ານີ້ພີ່ນ້ອງ. ຖ້າເກີດເປັນຊ່ວງໜ້າຮ້ອນນະ ກະລອກນ້ອຍຈະເຊື່ອງ. ເຮົາສາມາດເຂົ້າໄປໃກ້ເພິ່ນໄດ້ ຄຸກຄີເພິ່ນໄດ້ ເພິ່ນກໍບໍ່ຄ່ອຍຢ້ານເຮົານຳຄັບຍາມນັ້ນ. ໂຕໜຶ່ງແລ່ນມາ ໂຕໃດທີ່ເພິ່ນຄຸ້ນເຄີຍນຳເຮົາ ເພິ່ນກໍບໍ່ຢ້ານພີ່ນ້ອງ. ເອົາຕົວແລ້ວ ລົມແຮງໂພດພີ່ນ້ອງມື້ນີ້. ຍັງມີຄວາມຢ້ານຢູ່ ຫຼືວ່າເພິ່ນໜາວກໍບໍ່ຈັກພີ່ນ້ອງ ແລ່ນເຂົ້າໄປບັງລົມ. ພວກເຂົາເປັນສັດທີ່ຄ່ອນຂ້າງສະຫຼາດແຮງເດ້ພີ່ນ້ອງ. ໃຊ້ໄຫວພິບ ໃຊ້ຄວາມສາມາດແອບແຝງຢູ່ນຳຄົນເຮົາໄດ້ແບບກົມກືນນະ ທັງໆທີ່ເຂົາເປັນສັດປ່າເນາະ ແຕ່ວ່າຄວາມສາມາດເຂົາຄ່ອນຂ້າງຢ້ຽມຄັບ. ໜ້າຮຽນຮູ້ ໜ້າເອົາໄປປະຕິບັດເນາະພີ່ນ້ອງ. ຄົນເຮົາຖ້າເກີດໄປຢູ່ນຳສະຖານທີ່ແບບໃດ ຖ້າເກີດເຮົາປັບຕົນປັບໂຕໄດ້ເກັ່ງຄືກະລອກນ້ອຍ ກໍຖືວ່າສຸດຍອດແລ້ວຄັບ. ເອົາຄວາມສາມາດຢູ່ກັບໂລກ ໂລກທີ່ເປັນຈິງພີ່ນ້ອງ. ແຕ່ວ່າກະລອກນ້ອຍ ເປັນກະລອກປ່າ ເຂົາຍັງສາມາດຢູ່ນຳຄົນເຮົາແບບໃນເມືອງໄດ້ສະບາຍ. ມຶງບໍ່ໄດ້ຢ້ານ ເຮົາແລ່ນເຂົ້າມາຫາ ອັນນີ້ ຈົນຢາກຄຸງພີ່ນ້ອງ ຈັບພາບຄ່ອນຂ້າງລຳບາກ. ດຽວຕໍ່ໄປໜ້າຮ້ອນມັນກໍຈະເຊື່ອງແຮງກວ່ານີ້ພີ່ນ້ອງ. ດຽວຈະພະຍາຍາມເກັບເອົາຄວາມໜ້າຮັກຂອງພວກເຂົາມາໃຫ້ເບິ່ງເລື້ອຍໆ. ເອົາໄວ້ເຈີກັນໃໝ່ຄລິບວິດີໂອໜ້າຄັບ. ບາຍບາຍ.